ገለብ ደሐን ታብዑ ለህሌኩም። ናይ ዮም ምሴት በርናምጅ ገለብ ደሐን ጻብጡ ለህላ አርእስ መእረር ሸነብእ ሚ ቱ፣ ከፎ ልትዓለጅ ወከፎ እንዳፍዕ ምኑ ለከስስ ቱ። ጋሻይና ዶክተር ሄኖክ ጸሃየ ምን እስብዳልየት ሐዝሐዝ ቱ። ተለፎን ክምሰል ከፈትና፣ እንቱመ እንደ እተሰልኩም እግል ትሻርኮ ዐዙመትና ተ። ምስል ነአምሴ ምሴት ሰዒደት ምስል በርናምጅ ገለብ ደሐን። ዶክተር ጸሃየ፣ ሄኖክ ሰናይ ደሐን መጸካ። ሰናይ ደሐን ጸናሕኪ ከልሹም። እግላ ወዴካነ መዓወነት ዲብ እሊ ስቱድዮ እንደ መጸካ እግል ሸዐብ እግል ተዐልም ምን ሳምሐከ ነሐምደከ። ናይ ዮም አርእስና ክማ እሉ እምብል ጸንሐና፣ መእረር ሸነብእ ወገበይ ዳወዮቱ ወዳፍዖቱ ቱ። ከሚ ቱ መእረር ሸነብእ ዲቡ እንዴ ኢነአቴ፣ ለሸነብእ ኖሱ ከፎ ቱ፣ ከፎ ነፈዐና ወከፎ እግል ንራዕዮ ወጅበና? ዲቡ ሽክረን ከልሹም። ክምሰለ ለአርእስ ሸርሐክያቱ በህለት ቱ፣ ለመእረር ሸነብእ ቀደሙ ላኪን ሰነብእ ሚ ቱ እግል ንሽረሕ ሰበት ነፈዕ። ለሰነብእ ምን ንብል እሊ ኦሮ ጀሃዝ ምነ ናየ ሪስፓራቶሪ ኦርጋን ንብሉ አው ጀሃዝ ተነፍስ ናይ አዳም ቱ በህለት ቱ። ሰነብእ ክምሰል ኩልና ነአምሩ እግል ምን ለንፈዐና በህለት ለአየር አው ለሀዋ ንና ንተንፍሰ በህለት ቱ። ኦክሲጂን እንደ ጠብጠት ጅወ ተአቴ ወምን ጅስም ናይና ለካርቦን ዳይኦክሳይድ ለቲሹ ናይና አው ለሴልስ ለትነፈዐ ቡ፣ ከምሰል ባይ ፕሮዳክት አው እግል ክም ግማመት። ክም ግማመት እግል ፍገር ሰበት ህለ ዲቡ፣ እሊ ተባዱል ናይ ኦክሲጂን ወካርቦን ዳይኦክሳይድ ዲብ ሰናቡእ ልትካየድ በህለት ቱ። ሰበት እሊ ሰንቡእ ኦሮት ምነ ጀሃዝ ናይ ተነፍስ አው ኦርጋን ኦፍ ሪስፓራቶሪ ልትበሀል ቱ በህለት ቱ። ወከምሰል ብዕድ፣ ከምሰል ለርእስ ናይ ዮም ለሐበሩ፣ መእረር ሸነብእ አው ኢልትሃብ ናይ ሳንቡእ ንልብላ። እሊ ኦሮት ኢልትሃብ አው ረክስ ናይ ሳንቡእ ቱ በህለት ቱ። ወክሱሰን እሊ ጀሃዝ እሊ ናይ ኦክሲጂን ወካርቦን ዳይኦክሳይድ ተባዱል ለገብእ ዲቡ ለህለ ሕማም ልትረኤ ዲቡ ትበል። እሎም አልቪዮላር ለልብሎም ዲብ ሳንቡእነ ለህለው እግል እሊ ተባዱል ናይ ኦክሲጂን ወካርቦን ዳይኦክሳይድ ለነፍዑነ እብሊ ሕማም ጠበጠ ምን ገብእ እብ ዝያድ እሊ ኒሞና ንብሉ በህለት ቱ። ከእሊ መእረር ሸንብእ ንብላ አው ናሞና ንብላ ሕማም ልትገናሕ በህለት ቱ። ወእግላ ምን ልብሉ፣ እሊ ናይ ተባዱል ናይ ሀዋ ነቅስ በህለት ቱ። እብሊ ዲብ አልቪዮላር ልብሎም ለህሌና ጀሃዝ ሚ ቱ ለልሐስል በህለት ለእግሉ ለአመጥእ ሐቆ ሽወይ እግል ንሽርሖም ቱ እግል ኒሞንያ ንብላ አው መእረር ሸንብእ ለአመጥኦ ዓይነት ባክቴርያ ገብኦ አው ቫይረስ ዲብ ሰንባእ እለ አልቪዮላር ልብሉ አካናት ምን በጽሐው ዝያድ እግለ አልቪዮልስ እብ ማይ ከምሰል መልእ ወዱ። እሊ ኢንፍላሜሽን በህለት ናየ ምነ ጀሃዝ ናይነ አው ምስልነ ለህሌት ምን ልብሉ ህሌት ኬሚካልስ ንብላ፣ እለ እግሉ እግል ለሕሰል ለትወዴ፣ እግል ዳፍዖ፣ ለአባይ እግል ዳግመ ዲብ ልብሎ፣ አይዋ። ለኬሚካላት እግል ለአፈግር። ለፈግር፣ ሐቆ እሊ አልቪዮላ ልትበሀል እብሊ ሕማም ልትደመር በህለት ቱ። ወእብ ማይ መልእ እሊ ንብሉ ለህሌነ ሕማም ልትገናሕ በህለት ቱ። አዜ ማይ ክምሰል መልአ፣ እሊ ለሀዋ እግል ልትባደል ኢቀድር በህለት። አይዋ፣ ለብዕድ ቲሹ ናይና ንብሎም ለሴልስ አው እሎም ሀዋ ኦክሲጂን እንደ ነስአው፣ ለኩሉ ለኤክስቼንጅ እግል ልትካየድ አው ተባዱል ሰበት በጥር ዲቡ፣ እሊ ሕማም እሊ ልትገናሕ በህለት ቱ። ለነፈር እሊ አሻይር ናይ ኒሞንያ አው ኢልትሃብ ናይ ሳምባእ ለትገናሕ ዲቡ በህለት ቱ። ትረአ ዲቡ። አክል አይ ቄትላይ ቱ? እግልሚ ሐቆመ ትንፋስ ይህሌት አዳም ይህላ ምን በህለት። አይዋ። እክለ ኢቄትላይት ለሕማም። እሊ ሕማም እሊ ምን ብሉ ለውዛረት ሰሐ አልዓለሚየ ንብላ፣ ወርልድ ሄልዝ ኦርጋናይዜሽን ምን ልብል እሊ ሕማም እሊ ዲብ ምኖም ለአወላይ ቄትላይ ሕማማት ዲብ ዓለም፣ እብ ክሱሰን እብ አጀኒት ለዕምሮም ናይሽ ልገብኦ በህለት ቱ። ወብለማዕሉማት ለባጽሓሙ ለህለው፣ እሊ መእረር ሸንብእ ለልትበህል አው ኒሞንያ፣ ሐዋሊ 450 ሚልዮን አንፋር፣ 405 ልገብኦ አንፋር ሚልዮን ዲብ ዓለም፣ ኩሉ ሰነት እብሊ ሕማም ልጠበጦ በህለት ቱ። ወምን እሎም ሐዋሊ 4 ሚልዮን ለገብኦ እብሊ ሕማም ለሞቶ በህለት ቱ። እሊ ማዕሉማት እሊ ዲብ ውዛረት ሰሐ አልዓለም ለአፍገረቱ ቱ በህለት ቱ። ሰበት እሊ፣ እሊ ሕማም ዲበ ምኖም ለቃትላይ ልትበህል ሕማማት ዲብ ደረጀት ራብዓይ ለህላ ቱ በህለት ቱ ዲብ ዓለም። ተማም። እዚ መእረር ሸነብእ ከፎቱ እግል ሻርሕ እግልነ ጸንሐካ። ሸነብእ እግልሚ ልትአረር? ሚ ቱ ለአስባብ? ለአስባብ፣ አወለን እሊ ናይ ሙዳፈዐት ናይ ሕማም ናይና ወቅልት ምን ገብእ ኦሮት፣ ድህረት ምን ገብእ በህለት ቱ፣ ማለሽ፣ ድህረት ምን ገብእ፣ እሊ ሕማም እሊ ሕማም ልትገናሕ ዲብና በህለት ቱ። ብዕድማ እብ ካልኣይ ሕማም ጥቡጣም ለህለው፣ ክሱሰን ናይ ሰነብእ አው ናይ ለንግ ዲዚዝ ንልብላ፣ ከምሰል አዝማ ገብእ አው እሎም ለክሮኒክ ኦብስትራክቲቭ ፑልሞናሪ ዲዚዝ ለትበህል፣ ለሕማም ናይ ሰንቡእ እግል ለጸንሐ ዲቦም አንፋር፣ ከምሰሉማ እሊ ስጃይር ለሰቶ አንፋር እብ ዝያድ ለሳንቡእ ናዮም እብ እሊ ሕማም እግል ልጠበጦ ቀድሮ በህለት ቱ። ብዕድማ እሊ ናይ ኪላ ሕማም ለህለ ዲቦም፣ ናይ ከላይ አው እግሎም ክሮኒክ ረናል ፌለር ለህለ ዲቦም፣ ወናይ ሊቨር ፕሮብለም ንብላ፣ አው ከብደት ለህሌ ዲቦም እብሊ ሕማም። ብዕድማ ምስል ክልቀት ናዮም፣ እብ ክልቀት በህለት ለሰነብእ ናዮም ሕመት ለህሌ፣ እሊ ሲስቲክ ፊብሮሲስ ለትበህል ሕማም ህለ። ምስል እሊ ሕማም እሊ ዝያደ እብ ኒሞንያ ቁልዓም ገብኦ በህለት ቱ። ብዕድማ ናይ ካንሰር አው እለ ናይ መናዐት ናይና እግል ትንቀስ፣ ለምዳፈዐት ናይ ሕማም እግል ትንቀስ ለወዶ ዓይነት ሕማማት ከምሰል ካንሰር ገብእ አው እሊ HIV ኤድስ ልገብእ አው እግለ ናይ ካንሰር ከናይን አው ደዋ ለነስኦ አንፋር፣ እብ ዕሙም ናይ መናዐት አው ናይ ምዳፈዐት ናዮም ድህርት ሰበት ገብእ፣ እብሊ ሕማም እግል ልጠበጦ ቀድሮ በህለት ቱ። እሎም ለቅልዓም ለቅልዓም ንብሎም። ብዕድ አስባብ ህይ ሚ ሀለ? አው ብዕድ አስባብ ዕምር። ለዕምርመ አጀኒት ነኣይሽ ወዐባይ አንፋር ዕምሮም ምን 70 ወለዐል ለህለው እብሊ ሕማም ዝያድ እግል ልቀልዖ አው እግል ልጠበጦ ቀድሮ በህለት ቱ። ብዕድ እሊ ምን ልብሉ ናይ ስትሮክ ለህለ ዲቦም አንፋር፣ ጀልጠት ለሳደፈቶም በህለት ቱ። እግል ስዕሎ አው እግል ለፍግሮ ሰበት ኢቀድሮኒ፣ እብ አስፕሬሽን ኒሞንያ ለልብሉ፣ እሊ ናይ አምዕደት ለህሌት ሰዋኢል ዲብ ሰንባእ ትመጽእ በህለት ቱ። ለትቀብል ዲቦም እብሊ ሕማም እግል ልጠበጦ ቀድሮ በህለት ቱ። ወብዕድማ እብ ብዕድ ናይ እብ ከናይን ህለ አው ደዋ እግል እሊ ሕማም እግል አመጽእ እግልከ በህለት ቱ። እሊ ብዕድ ሜዲኬሽን አሶሴትድ ኒሞናይትስ ለትበህል ብዕድማ እብሊ ሕማም እግል ልጠበጦ ቀድሮ በህለት ቱ። ምስል አድውያ፣ ምስል ደዋ ለልትጠበጥ በህለት ቱ። አይወ። እብ ዕሙም ላኪን እሊ ኒሞንያ እግል ንብለ ሕማም ዲብ ክልኤ እግል ነግንሐ ንቀድር በህለት ቱ። ብደ ለንሕነ ንሐምማ ለአካን ንረክባ ዲባ በህለት ቱ። ዲብ ነብር። ዲባ ነብር። ለኮሚኒቲ አኳይርድ ኒሞንያ ልትበህል ህሌት፣ እለ ምነ ሙጅተማዕ ንረክባ ዓይነት ሕማም ተ በህለት ቱ። እግል እሎም ሕማም ለአመጡ፣ እግል ሕማም ለአመጡ ከምሰል ባክቴርያ ገብእ አው ብዙሓም ባክቴርያ ህለው። ለበዝሐ አው ለበዝሐ ልትረአ ዲቡ እሊ ኒሞኮካል ኒሞንያ ልትበሀል፣ ኤች ኢንፍሉዌንዛ ኒሞንያ፣ ብዙሓም ከምሰል ሞራክዜላ ካታርሃሊስ ህለው፣ ወብዕድማም ሌጂኔላ እብ ዐባይ ልትገነሕ ወእብ ነኣይሽመ ህለ በህለት ቱ፣ ግሩፕ ኤ ስትሬፕቶኮከል ልትበሀል ዓይነት ባክቴርያ። ብዝሓም ዓይነት ባክቴርያ ህለው፣ ወቫይረስመ ዲብ እሎም ራይኖ ቫይረስ ልበሀሉ፣ ሪስፓራቶሪ ሲንሲታል ቫይረስ ልበሀሉ ህለው፣ ኢንፍሉዌንዛ ቫይረስስ፣ ወላ እለ ዓይነት ኮሮና ቫይረስ ልትበሀል፣ ሓልየን ኮሮና ኒሞንያ ለለአመጽእ በህለት ቱ። እለ ዓይነት ሕማም እሉ እተ መጅተማዕ እንረክቦ በህለት ቱ። እለ ኮሚኒቲ አኳይርድ ኒሞንያ ንብላ በህለት ቱ። ለብዕድመ እት ሆስፒታልየት ንረክቦ ዓይነት ሕማም ህለ በህለት ቱ። ለእግሉ ለአመጽኦ ብዕድ ክም አቴከ ዲብ እስብዳልየት። ዲብ እስብዳልየት፣ እብ ብዕድ ሕማም አቴከ ምን ገብእ፣ እት ክልኤ አምዔለት ወምን ሐር በህለት ቱ፣ ምን 48 ሰዓት ወምን ሐር እሊ አሻይር ናይ ኒሞንያ ወኒሞንያ ጠበጥከ ምን ገብእ፣ ለሆስፒታል አኳይርድ ኒሞንያ ንብላ በህለት ቱ። አው ሄልዝ ኬር አሶሲየትድ ኒሞንያ ትበሀል። ለሳልሳይት ዓይነት ኒሞንያ ዲብ ሆስፒታል እንዴ ህሌት እብ ቨንቲሌተሪ አሶሲየትድ ንብላ፣ እሎም ዲብ ኢንተንሲቭ ኬር ዩኒት ለአተው በህለት ለደረጀት ናዮም ውቅለት ሲቪር ኒሞንያ ዓይነት ገብእ አው እብ ማረ ድቅብት ለገብአት ማረ ድቅብት፣ አይወ፣ ሕማም ለህለ ዲቦም እብ ቨንቲሌሽን በህለት እብ መሳዐደት ሰዳይት ናይ ተንፈሶት ሰበት እብ ጀሃዝ በህለት። እብ ጀሃዝ በህለት ቱ ልመጽእ። እሊመ ምስል ለሳልሳይ ደረጀት ልትከፈል በህለት ለኒሞንያ። ከምሰለ ሸርሐሙ ለህሌና ለእግሉ ለአመጡ ባክቴርያ ገብእ፣ ቫይረስ ገብእ፣ ብዕድመ ህለው፣ እሎም ፓራሳይቲክ ህለው በህለት ቱ እግሉ ለአመጡ፣ ፋንጋል። ባልዒን ናይ ከብድ በል። አይወ፣ ክምሰሉ አስካሪስ ኒሞንያ ታይት አለ፣ ወብዕድመ እሎም ቶክሶፕላዝማ ለትበሀሉ ህለው፣ ዲብ ናየ መናዐት አው ሙዳፈዐት ናዮም ድህርት ለገብአት አንፋር ከምሰል እብ HIV ኤድስ ጥቡጣም ለህለው ልትረኤ ለትገነሕ ዓይነት ኒሞንያመ ህለ፣ እሊ PCP ልበሀል። PCP ዓይነት ኒሞንያ፣ እሊ ምስል ፈንገል ልጠበጥ ዓይነት ኒሞንያመ ህለ በህለት ቱ። ብዕድ ምስለ ናይ ሙዳፈዐት ናዮም ድህርት ለገብአት አንፋር ለትገነሕ ከምሰል ፈንገል ኒሞንያመ ህለ በህለት ቱ። ደረጃት ብትፈዘ፣ ለኒሞንያ። ደሐን ለገብአ፣ ምግባይ ለገብአ፣ አይወ። ድቁብ ለገብአ፣ ከፎ ቱ፣ ከፎ ልትፈናተ፣ እብ ሚ አስባብ ተ ህይ ለልትፈናተ? አይወ፣ እሊ ደረጀት ናዩ፣ ዕሙመን እት ሰለስ ደረጀት ንትከፍለ በህለት ቱ። ማይልድ ኒሞንያ ንብላ፣ እለ ደረጀት ናዮም ደሐን ለገብአት እተ ሙጅተማዕ፣ ላዝም በህለት ቤቶም እንደ ህለው ዕላጅ እንደ ነስአው ለትሓየ በህለት ቱ። ለሞደሬት ልብላ ምን ክልኤ ሰለስ አምዔለት ለይትከልእ ዲብ ሆስፒታልየት እንደ ጠንሐው ለሓየ፣ ለሲቪር ንብላ ላኪን ዝያድ ክልኤ ሰለስ እግል እስቡዕ አው ክልኤ እስቡዓት እስክ ሸሀር ልወዴ ዲብ ሆስፒታልየት፣ ብዕዳምመ ዲብ ኢንተንሲቭ ዩኒት ንብሉ ለደረጀት ውቅልት ለትጌሶ ዓይነት ሐል፣ ዕሙመን ዲብ ሰለስ ንከፍለ በህለት ቱ። ደረጀት ናያ ደሐን ለገብአት ለሞደሬት ንብላ አው ዲብ ምግባይት ለህሌት ወለውቅልት ደረጀት አው ሲቪር ንብላ እብ ሰለስ ንከፍለ በህለት ቱ። አዜ ላዝም ዲብ ሕክምና እግል ትምጸእ ብከ ሐቆ አሻይር፣ አወል እተ አሻይር ንትሃገ፣ አይወ። አሻይሩ ከፎ ቱ? ለአሻይር ነፈር ኒሞንያ አው እልትሃባት ናይ ሸነብእ ሀለ እቱ እግል ኒበል ገአነ ምን ገብእ፣ ሚ ቱ ለአሻይር? አይወ፣ እለ አሻይር አደ ኒሞንያ ህለ ዲቡ እግል ኒበል አደ ኦሮት ነፈር ምነ ህቱ ለሀበና ሂስትሪ ንብላ፣ ሂስትሪ ምነ ህቱ ለሀበና አሻይር ለህቱ ለሰመዑ ለሸረሐ እግልነ ህሌት። ከምሰል ሰዓል፣ ሰዓል ለበዝሐ ነፈር ሰዓል ህሌት ዲቦም በህለት ቱ። ወለሰዓል ናዮም ምስል ጥፍዓት አው እሊ ፕሮዳክቲቭ ካፍ ንብላ ህሌት ዲቦም በህለት ቱ። ገነስል ለብልተ። ገነስል፣ እለ ገነስል ሰዕለት። ኦሮት ሰዕለት አይወ ምስላ፣ ሐድ ሐድ ዶል ምስል ደም እንደ ተሓበረ ልትፈግር በህለት ቱ። ወብዕድመ ሐዝ ህለ ዲቦም። ሐዝ ናዮም ውቅልት ደረጀት ሐዝ ህሌት ዲቦም፣ ለአስእሉከ በህለት ቱ ሐዝ ህሌት ዲቤ ወለሰዕል ህሌኮ ልብሎ፣ ወደያግ ናይ ነፈስ ወደ እግሎም፣ ደያግ ነፈስ ህለ እግሎም፣ ወለተነፍስ ናዮም እብ ሸፋግ ገብእ በህለት ቱ። ትንፋስ ናዮም እብ ሸፋግ ገብእ፣ እብ ሸፋግ ልተንፈሱ፣ ወብዕድ ወጃዕ ናይ ነሕረት ህሌት ዲቦም። ክሱሰን እተ አካነት በለ ሕማም ጥብጥት ለህሌት ናየ ሳምቡእ ዶል ለሰዕለው አው ዶል ለስተንፍሶ አው ዶል እብ ለተንፈሶ ወጃዕ ናይ ነሐር ህሌት ዲበ ልብሎ በህለት ቱ። እብ ራሐት ኢለተንፍሶ። እብ ራሐት ኢለስተንፍሶ። ቸስት ፔን ንብላ በህለት ህሌት ዲቦም። ብዕድ እሊ አሻይር እሊ ምነ ነፈር እሊ ለሀይበናቱ በህለት ለሂስትሪ ንብሉ። ሐቆሃ ዲበ ሆስፒታልየት ምን መጥኦ እሊ ለፊዚካል ኤግዛሚኔሽን ልትበሀል ለሐኪም ለወዲ መርመረ ህሌት በህለት እላ ምን ገንሕ ኦሮት ክምሰላ አስእሌና በህለቱ ለደረጀት ሐራረት ናዩ ትትቀየስ። ትትቀየስ ማለት ዝያድ ውቅል ጸንሕ፣ አይወ፣ ውቅል ጸንሕ ተ። ወምን ልብሉ ነስእ እሊ ናያ ደም ናይ ብላድ ፕሬሸር ልትበሀል ነስእ። ለበዝሐ ደሐንቱ ዲብለ ናይ ሲቪር ንብላ ኒሞንያ አው ለውቅልት ደረጀት ኒሞንያ ለህሌት ዲቦም፣ ላኪን እለ ናይ ደቅጥ ደም። ቅያስ ደቅጥ ደም ተሐት ገብእ፣ ድሁር ገብእ በህለቱ፣ ሃይፖተንሲቭ ንብሉ። ክሱሰን ለሲስቶሊክ ንብላ እርትፋዕ ናይ ደም ለተአሽር በህለቱ። ለተሓቲት። ለተሓቲት፣ አይዋ፣ እተ ድርት ጠንሕ። ብዕድማ እሊ ኦክሲጂን ሳቹሬሽን ለትበሃል ደረጀት ኦክሲጂን ናዮም ዲብ ደሞም ከም ከሆለ ትትሀበነ ሐብሬ ህሌት ብለ ንቀይሰ በህለቱ። ለበዝሐ ምን ተሐት 90 ምን 100 ገብእ ማለት ቱ። እለማ ኦሮት እሻረት ተባህለት ከምሰል ለሕማም መፈረገ ከምሰል ህሌት ዲቦም በህለት ቱ። ሐቆሃ እለ እበ ሰማዓት ንሰማዓ ዲበ ጀሃዝ ናይ ሳምባ በህለት ቱ። እሊ ከምሰል ክራክልስ ንብሉ ሶጥ ህለ ከምሰል ናይ ኪስ እዲነ ሐሸሽ ሐሸሽ ምን ወዲኡ እሊ ልሰማዕ ዲባ በህለት ቱ። ወእተለ አካነት ናያ ሳምባ እብለ ሕማም ጥብጥት ለህሌት፣ ክሱሰን ለአልቬዮላይ፣ እላ ናይ ተብዲል ናይ ሀዋ ለድህርት ገብእ በህለት ቱ። እበ ንሰምዓ ምንን ለብዕደት ሳምባ ምን ነሕያይት ለህሌት ድህርት ገብእ በህለት ቱ። እሊ አሻይር እሊ እብላ ናይ ልትአመር ቀድር በህቱ። ሐቆሃ ለሳሳይ ደረጀት ንትገይስ እሊ ፍሑሳት ለነትወደ ዲቡ በህለት ቱ። ወሕድ ፍሑሳት ዲበ ስቢታልየት ልውዴ ፍሕስ ናይ ደም ህላ፣ ዲብ ደም ናዩ አሻይር ናይ ኢልትሃብ ከምሰል ህሉ አው ረክስ ኢንፌክሽን ከምሰል ህላ ልትሀይበና፣ ክሱሰን ለዋይት ብላድ ሴልስ ንብሎም ለእግለ መናዐት አው ናይ መናዐት ናይ እግለ መጽእ ለህለ ሕማም ልዳፍዑና ለለሓርቦ። አው ኒትሮፊልስ ንብሎም ህለው። እሎም ውቁላም ብዝሓም ለጸንሖ ዜዶ ጸንሖ በህለት ቱ። ኢንፌክሽን ከምሰል ህላ ለሓብር ቱ። ብዕድማ እሊ ምን ልብሉ ነስእ እሻዓት ናየ ነሐር ነስእ በህለት ቱ። እተ እሻዓት ናይ ነሐር እለ ክሱሰን እለ አልቪዮላር እብለ ሕማም ጥብጥት ለህሌት እትሀበና ሐብሬ ኮንሶሊዴሽን ንብላ አው ብሮንኮኒሞኒያ ልትፈላለ በህለት ቱ። ከምሰላ እበ ዓይነት ናየ ቫይረስ ምን ገብእ፣ ባክቴርያ ምን ገብእ፣ ዝያድ ባክቴርያ እሊ ኮንሶሊዴሽን ልበሃል ልትገናሕ በህለት ቱ። ቫይረስ ብሮንኮኒሞኒያ አው ኢንፊልትሬሽን ገንሕ። እብሉ ሐብሬ ኩሉ እንደ ነስአና ምና ነፈር ለሀይበና ምና ናየ መርመረ ንወድየ እግሉ እለ እሻዐት ወናይ ደም ፍሑሳት እንደ ወዴና እብለ ሕማም እሊ ኒሞንያ ከምሰል ህላ ነአምር በህለት ቱ። እብ ክሱሰን ባክቴርያ ቱ አው ቫይረል እግል ተአምር ምን ገብእ፣ ላኪን እሊ ካልቸር ለልትበሀል ምነ ጥፋዐት ለትነሳእ ህሌት በህለት ቱ። እሊ ዝያድ እብ አጀኒት ሰበሊ ሰዕሉመ ምነ ናይ ጀሃዝ ናይ ተነፍስ ናዮም ኢንዶትራከል አስፒሬሽን ለልትበሀል እብሉ እንደ ነሳእና እግል ላቦራቶሪ ነድአ በህለት ቱ። እለ ወክድ ነስእ ላኪን እስቡዕ 10 ዮም ለሐድ፣ ያኒ ማለት እሎም ንብሎም ለህሌነ ባክቴርያ ገብአ ቫይረስ እስክ ለዓብዮ ወግድ ገንሖ እንድትፋሮ ምን ጅንሱ ግድ ስክ ተአምሮ ወክድ ሰበት ነስእ ለበዝሐ ወክድ እብል ኢንትነፈዕ እቡኒ። ክሱሰን ላኪን ሚቱ ለዓይነት ናየ ባክቴርያ ግድ ተአምሩ እሊ ወደ በህለት ቱ። ለዝያድ ላኪን ከምሰል አወል ሻርሓሙ ለዐልና ባክቴርያ ምን ገብእ ሕሙም ለልሀይበካቱ እበ አይወ፣ ኖስከ ለሐኪም ለወዴ መርመራ ተአምሩ በህለት። ሻፍግ ራድየት ወደ እግል ሰበት ለተሐዝዮ ክምሰል እግል እብ ልትአመር በህለት። እብ ልትአመር። ተማም። አሻይርመ መሰልቱ ለእንረአ ጸንሐነ። ኒሞንያ ተሓየ ከፎ ተ? አዜ ብዙሕ ዶል ኒሞንያ ጻብጠት ዐለት ልበሀል፣ ደጋግሞ ህሌት ልበሀል፣ ክሱሰን ጅና። ኒሞንያ አው እለ መእረር ናይ ሸነብእ ሐተ ዶል ክም ጸብጤከ ተሓየ ምኑ ወላ ደጋግመካ ቲ? አይወ፣ እለ ክምሰለ ልበልና፣ እብ ሸፋግ ሆስፒታልየት እንደ መጣካ ወደወ ናይካ እብ ለዓዲለ ጠሪቀት ንሰእካ ምን ገብእ፣ እሊ ሕማም እሊ ለሓዬ በህለት ቱ። ኦሮት መረት እብሊ ሕማም ጠበጥከ ምን ገብእ፣ ዶመ ምስልካ ቱ ኢሓዬኒ በህለት ኢኮኒ። ከም ሐያ ላኪን፣ ከምሰል ካልአይት ዶል እግል ትሕመም ትቀድር በህለት ቱ። ለእለን ንብሉ ለህሌነ አሻይር ኩለን እንደ በደ፣ ወእንተ ሐዬካ እብ ብዕድ ወክድ፣ እብ ወክድ፣ ካልኣይ ወክድ በህል፣ ካልኣይ ዶል በህለት፣ ብዕድ አስባብ እግል ትጽበጠካ ቀድር፣ ወብዕድ ቶም በህለቱ። ላዝም ኢኮኒ እሊ ጣብጣካ ለዐለ በህለት ባክቴርያ ለዐለ ህቱቱ ከምሰል ማለት ካልኣይ መረት ህቱቱ ማለት ኢኮኒ በህለቱ። ቫይረስ መግቢ ብዕድ ከምሰለ ንብሉ ለዐልና፣ ምን ልብሉ ብዕድ፣ ብዕዳት መረት እግል ልጽበጠካ ቀድር፣ ብዕዳት ወለ መረት ኖሱመ እግል ልድገመካ ቀድር። እግል ልድገመካ ቀድር በህለት። ላኪን ለዶለ ሐዬካ፣ አይወ፣ ለደወ ናይከ ነስአከ ወሐዬከ ምን ትሕዬ ትቀድር በህለት ቱ። ላዝም ምስልከ ነብር በህለት ኢኮኒ። ኢኮኒ። ተማም። እዚ ዲብ ወክድ አብራድ ብርድ ዶል ለህለ ኒሞንያ፣ አው መእረር ሸነብእ ልትረአ ልበህል። ምስል በሩደት ሚ ለተአጻብጥ ብእቱ? እሊ፣ አይወ፣ ዝያድ ዲበ ሙጅተማዕ ለነአምረ ወቀደም እለ ንሰመዓቱ በህለት ቱ፣ ምን ወክድ ናይ በርድ ለህለ፣ እሎም ልብሎ ልሸርሐሞም ዐልና ባክቴርያ ገብአ ቫይረስ፣ ለእተ ጀሃዝ ናይ ተነፍስ ናይና ኦፕቲመም ለልትበህል ኮንዲሽን አው እግለ ናዮም እግል ልትባዝሖ ወእግል ልፍረዩ ሰኒ፣ ምን ልብሉ ለጠዐመት ወክድ ተበህለት ቱ። እሊ ወክድ በርድ። ሰበት እሊ እብ ዝያድ ልትፋረቶም ወዝያድ በዝሖ ወጠሪቀት ምን ረክበው ገብእ ዲብ ተሐት ልትከሮ በህለት ቱ፣ ዲባ ናይ አልቬዮላር ንብሉ ወእብሊ ሕማም ልትጠበጥ ቀድር በህለት ቱ። ብዕድማ እግሉ እግል ሸረሕ ለቀድር፣ ዲብ ወክድ በርድ፣ አንፋር እብ አብያት ገብእ አው አጀኒት ዲብ መድረሰት ገብእ፣ ምስል ሕድ እንደ ገሰው ወምስል ሕድ ዲብ ቅርበት ለህሌት አካነት ሰበት ልትገሰው አው ህለው፣ አው ለዓይለት ዲብ ሐተ ሰበት ገሴት፣ አይወ፣ እሊ ንብሉ ለህሌነ፣ አይወ፣ ኒሞንያ እብ ናይ ጀሃዝ ተነፍስ አው ድሮፕሌትስ እቡቱ ልትገይስ በህለቱ፣ ቀጥራጥ ናይ ትንፋስነ እሊ ጠፋፈት ለህሌት፣ አይወ፣ ንትናጠር። እሊ ሕማም እሊ እብ ቀሊል በህለቱ ወክድ እለ ነብለ ለህሌና ብሩደት እግል ልትዐደ ወእሊ ሕማም እሊ እግል ልትገናሕ ቀድር በህለቱ። ወብዕድመ እግሉ እግል ሸርሕ፣ ዲብ ወክድ ናይ ብሩደት እብ ዕሙመን ናያ ናይ ጅስም ናይነ ለምዳፍዐት ንብላ፣ እሎም ኢሚን ሲስተም ናይነ እተ ወክድ እለ ናይ ብሩደት ለህሌት ደረጀት ናዮም ሰበት ድህር እሊ ሕማም እሊ እብ ቀሊል እግል ንሕመም ቀድር በህለት። እግል መተቅብለት ተለፎን እግል ነቦ። ሓይሳም ወሓይሳት መተቅብለትና ናይ ዮም በርናምጅና አው አርእስና መእረር ሸነብእ ወገበይ ዳወዮቱ ወዳፍዖቱ ለከስስ ቱ። ጋሻይና ዶክተር ሄኖክ ጸሃዬ ምን እስብዳልየት ሐዝሐዝ ዲብ እላ ሀላ ምስልና። እግል ትሰኦሎ አው ሐሳብ ምን ለህለኩም እግል ትወስኮ ዕልብ ተለፎንና 12 74 24 ወ12 24 54 ቱ። እንደ እተሰልኩም እግል ትሻርኮ ትቀድሮ። ተማም፣ ዲብ እሊ ወቅት ብርድ ነብረ ሰኔት ተአትሐዜነ በህለት ሐቆመ ለደረጀት ናይ ዳፍዖት ቅድረትነ ትደሀር ህሌት። ናም፣ እሊ ናያ ምን ልብሉ መዳፍዓት ናይና እግላ እት ወቅል በህለት እግላ ትነፍዕ ነብረት ሐዜና በህለት ቱ። ኩሉ ዶም ወእሊ ሴፍቲ ሬሜዲ ልትበህል ዲብ ቤት ንወድዩ፣ እሊ ክሱሰን እሊ ጀሃዝ ተነፉስ ናይና እብ ብሩደት ሰበት እግል ኢልንሸፍ ምንነ። አይወ፣ እግል ኢልንሸፍ እግል ንውደያ ህለ ዲብና በህለት ቱ። ኦሮ ጥሪቀት እግል እሊ ሕማም እሊ እግል ንዳፍዑ በህለት ቱ። እሊ ናይ ስቲም እንደ ወዴና አው እሊ ናይ ፋሽፋሸት እንደ ወዴና እባመ እግል ንዳፍዕ እንቀድር በህለት። አዜ ዲብ አጀኒት፣ ጅነ ዶል ለሐምም ግንፋእ ዶል ጸብጥ ለሐንርር ወልዳየግ ገሌ ክምሰል ልርኤ ለዋልድ፣ መእረር ናይ ሸነብእ ቱ፣ ኒሞንያ ቱ ልብል። ከፎ እግል ልትፈረግ ቀድር፣ ግንፋእ ክሱሰን እግል አጀኒት ክል ዶል ሰበት ህሌት ዲቦም። እላ ደረጀት ናይ መእረር ሸነብእ በጽሐ ወኢበጽሐ ለዋልድ ኢለአምሮ፣ ላኪን ፈርህ ክምሰሎ እግል ኢትግበእ። ከዲብ እላ ለአሻይር ዲብ አጀኒት ክሱሰን ከፎቱ ምዶልቱ እግል ራድኢት ሻፍገት እግል ንሕዘ ለብነ ዲብ እላ ሐብሬ። ዲብ አጀኒት እብ ክሱሰን ኒሞንያ ክምሰል ለቤልና ትበለት እብለ ሕማም ኦሮት ለአጀኒት እብለ ሕማም እግል ልጠበጡ ዝያድ ምን ልቡሉ ህለ ዲቦም እሊ ለወድዮም ለደረጀት ናየ መናዐት ናዮም ሰኒ የዐቤት ንበህለቱ። ሰበት እሊ ለኦሮት ጅና እብለ ሕማም ሐመ ምን ገብእ። ተለፎን ንከበል። ሀሎ። ኮይስ። ሀሎ። መርሐባ። ገለብ ደሐን። አይወ። አነ ዲብ ዶክተር ሄኖክ ሰኣል ዐለት እግልዬ እግል እብልስ ሐዜ ዐልኮ። ሰኒ። ትፈደል። አነ ሰኣል ናዬ ሚ ተ ዶክተር፣ አፓቲክ ኒሞንያ ከፎቱ ሐተ ልትጃህ ግና አምር ሐዜ ዐልኮ። ወካልአይት ለአፓቲክ ኒሞንያ ሰነት ዋድየት ህሌት ምስልና። አፓቲክ ኒሞንያ። አፓቲክ ኒሞንያ። ሽወየ ትሸርሐ እግልዬ አፓቲክ ኒሞንያ? አይወ፣ አፓቲክ ኒሞንያ። አዜ አፓቲክ ኒሞንያ ህዬ ምስለ ብዕድ ሕማም ምስል ምን ልትሓበረ ለመጽኡ ትጃህ ከፎቱ። አዜ እሊ ነፈር እሊ ሕሙም ለህለ ሰነት ዋድየት ህሌት ምስሉ፣ ምስሉ መላርየት ተሓበረት እቱ ዐለት። ወካልአይት ህዬ ምስሉ ድማ ፍጋርማት ሕቡር ዲቡ ዐለ። አዜ እሊ ነፈር እሊ ደዋ ናዩ አስክ አዜ እግል ሰነት ካምል ደዋ ናዩ ራክብ ይሀለማ። አዜ ሚ እግል ንሳዕዶ እንቀድር እግል ሊበል ቱ ለሰኣል ናየ። ሽወየ ሸርሐ እግልዬ አፓቲክ ኒሞንያ ቤልካ። ከም ቱ ዕምሩ? አፓቲክ። ዕምሩ ከም ቱ? 32። 32? አይወ። ምን ልትገናሕ ዲቡ? ከፎ ገብአ ቤልካ? መላርየት ዐለት እግሉ ቤልከኒ? አይወ፣ መላርየት ምስለ ጣብጠት ዐለት። ወአስክ አዜ እግል ሰነት ካምል ዳም ደወ ናስእ ዐለ፣ አጉሜንቲን ደወ ናስእ ዐለ፣ ምስሉመ አስክ አዜ ሐይ ምነ ይሀላ፣ አዜ እግሉ ንሳዕዶ ለንቀድር ሓጀት ምሳዕደቱ ሐዜ ዐልኮ። አይወ፣ ሆስፒታልየት አቲ ዐለ፣ ራግዝ ዐለ በህለት ቱ? አይወ። ምን እንተ ወምን አያ ተ? አነ ምን ፋንኮ። ምን ፋንኮ። ኦኬ። አይወ። ሽክረን። ሽክረን። ተማም። ናይላ አጀኒት ሐር እግል ነአቅብላ ዲብ እለ ናዩ ግትብለ። አይወ። ለአፓቲክ አኒሚያ፣ አፓቲክ ኒሞንያ ቤለያ፣ ሽወልቱ ምስሉመ መላርያ ጣብጠቱ ዐለት ቤላ። ወፍጋር ዐለ ዲበ። ወፍጋርመ ዲበ ዐለት ዲቡ። እሊ አሻይር ንብለ ብዙሕ ቱ። ናይ ኒሞንያ፣ ናይ ሳምብ እሊ ሰዓል ወለ ሐዝ ቤልናሁ ወለ ጥፍዓት ልትረአዩ ወለ ከንከኒት ወደ እግሎም ወወጃዕ ናይ ሐንጀር፣ ናይ ነሐር ህሌት ለቤልናሃ ዕሙመን ናይ ሳምቦ ቱ። ምን እለ ፍግር እንደ ቤልና ላኪን ብዕድመ አሻይር ህለ እለ ሕሙም ለትገነሕ ምኖም ኦሮት ክሱሰን ለኮዛቲቭ ኤጀንት እግል ሕማም አምጥኦ ለህላ ባክቴርያ ገብእ አው ቫይረስ ወፓራሳይት። አዜ መላርያ ጠብጠቱ ዐለት። መላርያመ ኦሮት ምነ ኒሞንያ ፓራሳይት እንደ ገብአ ኒሞንያ ላመጥ አሻይር ናይ ኒሞንያ ለሀይብ። እሊ ዳይሬክትሊ ዲበ ሳንባ እንደ ጌሰ አምጠዩ ይገብእኒ። መላርያ ንብለ እብ ክሱሰን ለናያ ናይ ደም ሴልስ ለትቀትል ወትትገናሕ ተ። እለ አሻይር ናይ ኒሞንያ ትመስል እብ መላርያ ትመጽእ ላኪን ልትሀይበና ክምሰል ቤልና ለሕማም መላርያ ንጠበጥከ ምን ገብእ እግሉ ግዳፍዕ ለናይ ምዳፍዓት ጀሃዝ ናይና ካልኣይ ተለፎን ንከበል። ሄሎ። ሄሎ። ሄሎ፣ መርሐባ። ገለብ ደሐን? አይወ። አይወ። አነ ሐቲ እግል እሰአል ሐዜኮ ለህሌኮ ሚ ተ መስለኪ? እሊ መዕነተ ዲብ ምስሙት ዲብ ጥፋት ተ፣ ጥፋት መዕነታ ሓህ ትብል ዲብ ህሌካ፣ ጥፋት ምሰለ እግልከ አው ስከር አው ሓጀት በልዐከ ምን ገብእ፣ ጥፋት ክብድት ዐዳ። ምሰል እሊ ተአፈግር። አዜ እላ ምስለ ናይ ሰንቡእ ምን ባ እርትባጥ እንዴ ቤት ትሰአል ህሌክ። ብዕድ አሻይር ናይ ተነፍስ እንዴ አለብከ በህለትካ ቱ። አለቡን፣ ብዕድ አሻይር አለቡን፣ በስ። ክምሰላት ማዕነተ እላ፣ ከምሰል አው ስከር አው ሓጀት አው ከምን ቡን ሰቴ፣ ሐፍ ትብል ምን ገብእ ጥፋት ምን ትብሉ ትገብእ። ሚ ትመስል በህለቱ ለጥፋት? አዘ ምስለ ናይ ሰንቦ ሚ ተ? ለጥፋት ምን መስል? ለጥፋት ጸዕዳ ተ? ጸዕዳ ተ። ጸዕዳ ተ፣ ጸዕዳ። ጸዕዳ ተ። ሰዓል ይህለ ዲቡን፣ እላ አሻይር ንብለ ለህሌነ ሐዝ አው ከንከኒት ክምሰል ይህለን። ምን በዕድ አሻይር? ህቲ ይህላን፣ ህቲ ይህላን። ጥፋት በስ። አይዋ። ሽክረን። ተማም፣ አዜ እለን ክልኤ ምስል ንብለሰን ሐቆሃ ዲበ ናይ ለምሮታ መዐልመ ግናው። አይዋ። ዲብ ናይ መላርያ ባጥራም ዐልነ፣ ከምሰል ልሸርሐ ለዐልኮቱ በህለት መላርያ ህቱ እብ ኖሱ ለፓራሳይት ንብሉ፣ መረር ለለአመጽእ ፓራሳይት ቱ። እሊ ፓራሳይት እሊ ዲበ ጀሃዝ ናይ ተነፍስ አው ሰንባ እንደ ጌሳይ ኢኮን ለሕማም ለለአሻይር። ህቱ ለለሀይበ አሻይር ላኪን እሊ ሕማም እሊ እግል ዳፍዖ እሊ ወድዉ ናይና መዳፍዓት ናይና ጀሃዝ ቶም በህለት ቱ። እሎም ሳይቶኪን ለልበሀሎ ቀማም ህለ፣ ዲበ ጀሃዝ፣ ገሮብነ ለትፈረ በህለት፣ እግል እሊ ሕማም እግል ዳፍዖ፣ ለሓርቦ እንዴ ለሓርቦ ለትወድዉ። አይወ፣ እሎም inflammatory chemicals or chemokines ልትበሀሉ፣ ሳይቶኪን ህለው፣ tumor necrosis factor ልትበሀሉ ህለው፣ እሎም ቶም ዲበ ጀሃዝ ናይ ሳምቡእ ናይና እንደ ጌሰው፣ እሊ አሻይር ናይ ኒሞንያ ልመስል ለለሀይቡና በህለት ቱ። ሰበት እሊ እብሊ ሕማም መላርያ ጣብጠቱ ዐለት፣ ላኪን ናይ ኒሞንያ አሻይር ልመስል ሀይበቱ ዐለት በህለት ቱ። እተ ካልአይት ሱኣል ምን መጽእ፣ ዲብ ዶል ስከር ለህለ ዲቡ ሓጃት አው ቡን ምን ነስእ፣ እብ ከምሰል ሰዓል መስል ወጠዕዳ መስል ለትፈግር ቤላ። ላኪን አሻይር ናይ ኒሞ ይዐለ ዲቦኒ በህለት ቱ። ዕሙመን እሊ ምን ልብሉ ጥፋዓትነ ልብሉ፣ ምነ ጀሃዝ ናይ ሐንጀረት ናይና እብለ ናይ ጀሃዝ ተነፍስ ወቅት እንወዴ ኦክስጂን እንደ ነስእ ምስሉ ልገይስ ምነ ሀዋ ህለ በህለት ቱ። እሎም ኤር ከምሰል ናይ ምን ሀዋ ለእነስኡ። ምን ሀዋ ለእነስኡ ናይሽ ናይሽ ህለው። እግሉ እግለ ትፈግሮ እሎም ciliary cells ልትበሀሉ ህለው። ጀሃዝ እግሉ እግል ዳፍዖ በህለት ቱ። እምበለ ለኦክስጂን ነአትዩ ምስሉ ማ ለአቴ ብዕድ ህለ ዲበ ሀዋ እግሉ እግል ለአነድፍ። እግሉ እግል ታጽረ እንደ ትቤ አይወ፣ ለጠፋዐት ወድያ በህለት ቱ። ለተፈርህ ኢኮን። ለትፈርህ ኢኮኒ። ተማም፣ አዜ ለአውቃትና ገይስ ህሌት ልብለና ህላ። ለእግል ዲበ ናይ አጀኒት ዐልና በህለቱ። ክሱሰን አጀኒት ሚ ህለ በህለቱ፣ እሊ ዋልዴን አው እግል ልፍሀሞ ለህለው፣ ኩሉ ጅና ለሰዕል አው ምን ልብሉ ለትንፋስ ናዩ ደረጀት ናያ በህለቱ ውቅልት ምን ገብእ አው እብ ሸፋግ ለስተንፍስ ምን ህላ ወሰዓል ህለ ዲቡ ወሐዝ ምስላ ምን መጽእ ወብክሱሰን አጀኒት ተሕት ክሎም 5 ሰነት ወተሐት ምን ገብኦ ለወክት ላይ ህቶም ለተንፈሶ በህለት ለኩሉ ወክት ዶል ሸፍጎም ህሌት ወንሕናማ ነተንፍስ ለጀሃዝ በህለት ለነሐር ናይና ዶል ነተንፍስ አየር ዲብ ቀደም ፈግር በህለት እንተፋሕ። ዲብ እሎም አጀኒት ኒሞንያ ለህሌት ዲቦም ላኪን ወክት ለህቶም ለተንፈሰው ለነሐር ናዮም ጅወ ለትአቴ። እለ indrawing ንብላ በህለቱ፣ አው indrawings ንብላ፣ አው retractions ንብላ በህለቱ። ወክት ለህቶም ለተንፈሶ ዲቦ በደል በረ ለትፈግር ጅወ ተአቴ። ከምሰል እሊ ምን ህለ አሻይር እብ ሸፋግ ልምጽኦ ብዲቦም በህለቱ ዲብ ሆስፒታልየት። ከፎ ለተንፍስ ሀላ ልብ እግል ንትረኤ ዲቡ። እግል ንትረኤ ዲቡ ማለት። አይዋ። ሊኮን ክና ሐንዳራ ወትንፋሱ። ትንፋሱ፣ አይዋ። ዳያገን ደንበ ኒሞንያ ተግን ንቀድር ንባለት። እግል ንፍረህ አለብነ። ተማም፣ እዚ ዲብ ደንጎባ ከምክም እንደ አበልከ፣ ገበይ መዳፈዓት ናይ ከፎ እንዳፍዕ ምኑ፣ ከፎ ንድሕን ምኑ እንደ ሸርሐካ እግል ንከምክም። ከምሰለ ሸርሐ ማን ዐልናቱ በህለቱ ኒሞንያ እብ ባክቴርያ ወእሎም ቫይረስ ሰበት ልትዓዱ፣ እሎም ምነ ሓጃት ምስልነ ለህለው ምነ ሙጅተማዕ እንረክበ በህለቱ። ሰበት እሊ ምግል ንውደ ህለ እግልነ ነዳፈት ተ በህለቱ። ለአወል ንውድያ ለህለ ዲመ ነዳፈት ናይ አዴና ትገብእ በህለት ሓጃት ነትከምክማ እሎም ባክቴርያ ልትገብኡ፣ ክሱሰን ዲብ ሀዋ ሰበት ህለው፣ ወነዳፈት ግኑደ ህሌት እግልነ ሓጃት ለተምተምናሃ፣ ወነፈር ለሰዕል ገብእ አው ለሀንጥስ እብለ ሕማም ናይ ልትገናሕ ዲቡ ምን ገብእ፣ እብ አፍሁ ወአንፉ እብ መንዲል ገብእ እንደ ደብአ እግል ሰዓል ወእግል ሀንጥስ ሰበት ህሌት ዲቡ በህለት ቱ። ብዕድ እሊ ከም ምዳፈዓት ንትነፋዕ እሉ ቫክሲን ለልትበህል ህለ በህለት ቱ። እሊ ክታበት ዲብ ክምሰል ኩለ ነአምሩመ እሊ ለአጀኒት ነኣይሽ ዲበ ጀድወል ናዮም ሰበት ህሌት ነስእወ በህለት ቱ። ምዳፈዓት ናይ እሊ ኒሞንያ ለአመጡ፣ ክሱሰን ኒሞኮካል ኒሞንያ ህሌት ዲብ ዐድናመ ለነስእወ በህለት ቱ። ናይ ኢንፍሉዌንዛመ ህሌት እሊመ ልትወሀብ በህለት ቱ። ከም ሙዳፈዓት ነፈዐና በህለት ቱ። ሐመምነ ምን ገብእ፣ እለ አሻይር ንብሉ ለህሌና እት ገነሓ ዲብና ምን ገብእ፣ እብ ሸፋግ ዲብ ጀፈርና ለህሌት ዝበዳሌት ትግበእ አው ናይ ምራዐየት ዓፍየት ልትገብእ ዲባ እንደ ጌስና ወፍሑሳት ግንውደ ህሌት እግልና በህለት ቱ። ነሐምደከ ዶክተር ሄኖክ፣ ለሰዓትነ ሰበት ተመት ዲብ እላ እግል ነአትምም ቱ። ምዕል ሓሪት እብ ብዕድ በርናምጅ እንሻላ ንትራከብ። ሓይሳም ወሓይሳት።